ནང་ཏེ་ནེ་ཨ་ལམ་དར་ཧེལཐ་སར་བི་སེས་ཟེར་ན་ང་ཏང་ཚོགས་པ་ཞིག་ཡོད་དེ་ནོག་ཏེ་གླེ་ནང་ང་ཀ་བོ་ང་ཏང་ལོ་ད་20ཞིག་ནེ་བ་ང་ཏང་ཁྲག་སྦྱིན་པ་སལ་ཅེས་སི་བླཌ་ཌོ་ནེ་ཤན་ནི་ཁོང་ནི་ཀེམ་པེན་བོ་མ་དྲང་པོ་ནང་ཁུར་ལེན་ཅིག་ལ་ཡིན་ནོག་ལེ། ཏེ་ནེ་གོ་མ་གོ་མ་ལོ་20ཞིག་གོང་ལ་ང་ཏང་SNM ཧོས་པི་ཊལ་རྙིང་པའི་ནང་ཡོད་ས་ནེ་བ་ཏེ་ནེ་ཁོང་ནི་ང་ཏང་ནད་པ་གུན་ན་ཁྲག་སྦྱིན་པ་སལ་ཅེས་ནམ་ཁྲག་གོས་ནང་ཏེ་ནེ་ཁོང་ནི་བོ་ལན་ཊིར་གུན་ཅིག་ཡོད་དེ་ཏེ་ནེ་ཁྲག་ང་ཏང་ནམ་གོས་ནང་ཁོང་ནི་ང་ཏང་ཌོ་ནེ་ཤན་སལ་ལ་ཡོད་དེ་ནོག་ལེ། ཏེ་ནེ་ཏེ་ན་བའི་ཨ་ཟུག་གི་ནང་ཏེ་ནེ་དག་ས་ད་ནམ་ང་ཏང་ཧོས་པི་ཊལ་ལི་ན་ཁྲག་གོས་འགྲོ་ཡ་ང་ཏང་ཕི་ལོག་ག་ཡང་ཁ་ཆུལ་ཙོགས་ཇམ་མུ་ཙོགས་སོང་ན་ང་ཏང་ནད་པ་གུན་ན་ཁྲག་ནམ་གོས་ནང་ཏེ་ནེ་ཁོང་ཡང་མ་ང་ཏང་ནད་པ་གུན་ན་མ་ས་བའི་ཅིག་ལ་ཕུལ་འདུག་ལེ། ཅི་ཟེར་ན་ཁོང་ནི་བོ་ལན་ཊིར་ཚང་མ་ཨེག་དམ་ང་ཏང་ཀ་ཟུག་ཁྲག་བླཌ་ཅིག་གུ་རུབ་ཅིག་གོས་ནང་ཁོང་ནི་ལ་ཌེ་ཊ་བེས་ཤིག་ཡོང་འདུག་ལེ། རེ་ཇི་སི་ཊར་ཅིག་མེན་ཊེན་ཡོང་འདུག་ལེ། ཏེ་ནེ་ཏེ་གུན་ན་ཨེག་དམ་ཁོང་ནི་ཨིན་ཕོརམ་མཛད་དེ་ནང་ཏེ་ནེ་ང་ཏང་ཚང་མ་ང་ཏང་ནམ་གོས་ནང་ཉིན་མཚན་མེད་པ་ང་ཏང་ཁྲག་ཁོང་ནི་སྦྱིན་པ་སལ་འདུག་ལེ། ཏེ་བས་ང་ཞ་ཁམས་སྡེ་ལ་སུ་མི་ཆུང་ནི་ཁོང་ཨོར་ག་ནའི་ཟེ་ཤན་ང་ཏང་ཨ་ལམ་དར་ཧེལཐ་སར་བི་སེས་དང་མ་ང་ཞའི་བཀའ་དྲིན་ཆེ་ཐུགས་རྗེ་ཆེ་ཞུ་ཡིན། ཏེ་ནེ་ད་ཡང་ང་ཏང་ཁོང་ནི་དག་ས་ཡང་ང་ཏང་ལ་སྐུལ་ཅིག་ཕུལ་འདུག་ལེ། ང་ཏང་ཁྲག་ག་སྦྱིན་པ་མན་པ་ཡང་ང་ཏང་ལུས་སི་སྦྱིན་པ་ཀ་བོ་ང་ཏང་ཨོར་གན་ཌོ་ནེ་ཤན་ཡོད་ནོག་ལེ། ཅི་ཟེར་ན་ད་ང་ཏང་ཐོ་རེ་སུ་མི་ཞིག་ང་ཏང་འཇིག་རྟེན་ནེ་ཆ་ཅིག་ན་ཁོ་ང་ཏང་ཅང་ང་ཏང་ཁུར་ཏེ་ཆ་རྒྱུ་མེད་ཀྱག། ང་ཏང་བོར་ཏེ་ཆ་ཡང་ན་ནོག། ང་ཏང་ཐོ་རེ་སུ་ཞིག་གི་སྦྱིན་པ་སལ་ཡིན་བསམ་ན་ལུས་སྦྱིན་པ་སལ་ཡང་ན་ནོག། མིག་གི་སྦྱིན་པ་སལ་ཡང་ན་ནོག། སྙིང་པོ་ང་ཏང་སལ་ཡང་ན་ནོག། གློ་བ་སལ་ཡང་ན་ནོག། མཁལ་མ་སལ་ཡང་ན་ནོག། ཏེ་ན་ཙོགས་ང་ཏང་མཆིན་པ་སལ་ཡང་ན་ནོག། པེན་ཀྲི་ཡས་ཏེ་སལ་ཡང་ན་ནོག། ཏེ་ཚང་མ་ང་ཏང་སལ་ཡང་ན་ཅིག་ན་ཁོ་ཏེ་ནེ་ང་ཏང་ཏེ་ནེ་ཏེ་བའི་ཀ་ནེ་ང་ཏང་མི་ཀ་གུན་ན་ང་ཏང་ཅི་ཅི་ང་ཏང་མཁལ་མ་མ་ནེ་དུག་སྟེ་ཡོད་ན་ཏེ་ནེ་ཁོ་མཁལ་མ་བཏང་ན་ཀ་དུག་མི་གཉིས་སི་ང་ཏང་ཏེ་བའི་ཀ་ནེ་སྲོག་སྐྱོབ་ཉན་ཅེས་ཨིན་ནོག། ཏེ་ན་ཙོགས་མཆིན་པ་ང་ཏང་སལ་ཡང་ཅིག་ནོག། སྙིང་སལ་ཡང་ཅིག་ནོག། གློ་བ་ཡང་སལ་ཅིག་ནོག། ཏེ་དོན་དག་པོ་ཏེ་བོ་ཨིན་ཁི་ཏེ་ང་ཏང་དག་ས་སྦྱིན་པ་སལ་འོ་ཞིག་ལུས་སི་སྦྱིན་པ་ང་ཏང་ཞུ་ཀ་ང་ཏང་ཏེ་བོ་ཚང་མ་སང་ཆོས་ཞུ་ནང་ཏེ་བོ་ཚང་མ་སང་ཆེན་མོ་ཏེ་ན་བའི་ཏེ་འདུག་ལེ། ཏེ་ནེ་ད་ངས་དག་ས་ཁོང་ནེ་ང་ཏང་ཡུལ་ཡུལ་ལ་ང་ཏང་ཡང་སྐུལ་མ་ཅིག་སྐུལ་ལ་ཅིག་འདུག་ལེ། ཀ་བའི་ནང་ང་ཏང་ཁོང་ནེ་ཨ་ལམ་དར་ཧེལཐ་སར་བི་སེས་སི་བོ་ལན་ཊིར་ཚང་མ་ཡུལ་ཡུལ་ལ་སྐྱོད་དེ་སུ་ཞིག་ག་ང་ཏང་ཨོར་གན་ཌོ་ནེ་ཤན་སལ་ཅེས་སི་འདོད་པ་ཡོད་ན་ལུས་སི་སྦྱིན་པ་སལ་ཅེས་ཡོད་ན་ཏེ་ནེ་ཁོང་ནེ་ཏེ་བའི་ནང་ང་ཏང་ཡང་རེ་ཇི་སི་ཊྲེ་ཤན་ཅིག་མཛད་དེ་ཏེ་ནེ་ཏེ་ཚང་མའི་ནང་ང་ཏང་བ་སུ་སལ་ཡིན་རུང་ཏེ་ཚང་མའི་ལའིན་ལིས་ཊིང་ཅིག་བཅོས་ཏེ་ཁོང་ནེ་མཛད་ར་མོལ་ལ། ཏེ་ནེ་ཏེ་བའི་ནང་ངས་ཚང་མ་ཞུ་བ་ཕུལ་ལེན་གྱི་མ་ནེ་ཁག་ཆེན་མོ་ནི་རྒྱས་པ་ན་གོ་ནེ་ན་ཚར། ཏེ་ནེ་ཏེ་བའི་ནང་སལ་ན་ཀ་ཏོ་ཏེ་ནེ་ང་ཏང་ཡང་ང་ཏང་མི་མང་པོའི་སྲོག་ང་ཏང་སྐྱོབ་ཉན་ཅེས་ཨིན་ནོག་ལེ། ཏེ་ནེ་ཏེ་བའི་ཀ་ནེ་ཏེ་ཡོད་ཀྱག་གི་ང་ཏང་ནེ་ཤ་ནལ་ཨོར་གན་ཌོ་ནེ་ཤན་ཨོར་ག་ནའི་ཟེ་ཤན་ཟེར་ཏེ་ཡོད་ཀྱག་ལེ། ནོ་ཊོ་ཟེར་ཀ་ནེ་ཏེ་ཝེབ་སའིཊ་ཀ་ང་ཏང་གི་རེ་ཇི་སི་ཊྲེ་ཤན་མཛད་ཉན་ནོག་ལེ། ཨེཔ་ཀ་རེ་ཇི་སི་ཊྲེ་ཤན་མཛད་ཉན་ནོག་ལེ། ཏེ་བོ་མཛད་ད་ཅིག་ན་ཁོ་ཀ་རུ་ང་ཏང་ཀ་ང་ཏང་ཨོར་གན་བོ་གོ་ཤེས་ཡོད་ན་ཁོང་ཡང་ང་ཏང་ནེ་ཤ་ནལ་ལེ་ཝེལ་ཀ་པ་ཏ་ཆ་ནོག་གི་ཨི་ཨོར་གན་བོ་གོ་ཤེས་འདུག། ཏེ་ནེ་ཉེ་རང་བོ་ལན་ཊི་རི་མཛད་དེ་ཡོད་ན་ཏེ་ནེ་ང་ཏང་ཌོ་ནེ་ཤན་མཛད་དེ་ཅིག་ནོག་ལེ། ཨ་ལམ་དར་ཧེལཐ་སར་བི་སེས་ཡང་ང་ཞེ་ཚང་མའི་ཕྱོགས་ནེ་ལ་དྭགས་པ་ཚང་མའི་ཕྱོགས་ནེ་ནད་པ་གུན་ནི་ཕྱོགས་ནེ་ཁམས་སྡེ་ལ་སྐུ་ངོའི་ཕྱོགས་ནེ་ཐུགས་རྗེ་ཆེ་ཞུ་ཡིན། ཡང་ཁོང་ཡི་ཁོང་ཡང་ལ་སྐུལ་སོང་མ་ཀ་བའི་ནང་ང་ཏང་ཨོར་གན་ཌོ་ནེ་ཤན་ནི་ཁོང་ནེ་ཀེམ་པེན་ཅིག་མཛད་ཅིག་ཞུ་ནོག། ཏེ་བས་ཁོང་ན་ all the best ཐུགས་རྗེ་ཆེ་ཞུ། ཀ་ས། ང་ཏང་ཨན་ཇུ་མན་ཨི་མ་མི་ཏེ་ནེ་ཡུཐ་ཝིང་ངི་ཏེ་ནེ་ཨི་ཕྱག་ལས་པོ་མཛད་དེ་བདེན་པ་ང་ཏང་ལོ་མང་པོ་ཆ་ཅན་ང་ཏང་ཚང་མ་ཐུགས་རྒྱུས་ཨིན་ནོག། ཡང་ང་ཏང་ཏེ་ནེ་སྤྱི་ཚོགས་སི་ཕི་ཡ་མ་ཕྱག་ལས་གང་ཤན་མཛད་དེ་ཨིན་ནོག། ཏེ་ནེ་ཀ་ནང་ང་ཏེ་ནེ་ང་ཏང་ཁྲག་གི་སྦྱིན་པ་སལ་ཁན་ཚང་མའི་ཀ་ནེ་ཏེ་ནེ་ང་ཏང་ཁྲག་ཌོ་ནེཊ་ཅོས་ཏེ་ཏེ་ནེ་སུ་ནད་པ་དགོས་འདོད་ཡོད་ཏེ་བོ་ཁོང་ནེ་སལ་ཨིན་ནོག། ཏེ་བོ་བདེན་པ་ང་ཏང་མ་ཨེ་པྲི་ཤི་ཨེཊ་ཅོ་ཅེས་སི་ལས་ཤིག་ཨིན་ནོག་སམ་རག་ལེ། ཀ་ས་ཨི་བོ་ཏེ་བོ་བདེན་པ་མ་ཉེ་ཞེ་ད་ཨི་ཀ་ནེ་ཏེ་ནེ་ཁྲག་གི་སྦྱིན་པའི་ཀ་ནེ་ཏེ་ནེ་ཏེ་སང་དྲག་ག་མཛད་དེ་ཏེ་ནེ་ང་ཏང་ཨོར་གན་ཌོ་ནེ་ཤན་ཡང་ན་ནི་ང་ཏང་གཟུགས་པོའི་ནང་ང་ཏང་ ཅི་ང་ཏང་མི་ཤི་ཁན་གུན་ནི་ཤི་སང་ང་ལ་ཀི་སྙིང་ཨིན་འགྲོ་མཁལ་མ་ཨིན་འགྲོ་གློ་བ་ཨིན་འགྲོ་ཡ་མིག་ཨིན་འགྲོ་ཏེ་གུན་ནི་སྦྱིན་པ་སལ་ལ་ནོག། ངའི་བསམ་མ་རག་ལེ་ཏེ་སྦྱིན་པ་ཏང་ཅེས་པོ་ཏེ་ནེ་བདེན་པ་ཁྲག་གི་སྦྱིན་པའི་སང་དྲག་ག་ནོག་བསམ་མ་རག། ཏེ་ཕི་ཡ་ང་ཏང་སུ་མི་མང་ཞིག་གི་ཏེ་ནེ་བདེན་པ་དགེ་བ་ཅོན་བསམ་མ་ན་ཏེ་ནེ་ང་ཏང་གཟུགས་སི་སྦྱིན་པ་ཏང་སྐན་ནང་ཙོགས་སེ་ནོག་བསམ་མ་རག། ཏེ་ནེ་ང་ཏང་ཨོར་གན་ཌོ་ནེ་ཤན་བོ་ང་ཏང་གཟུགས་པོའི་ཁག་ཅིག་གཞན་མ་ཞིག་ག་དོད་ན་ཏེ་ནེ་ཏེ་བོ་བདེན་པ་ང་ཏང་ཆོས་ལུགས་ཚང་མའི་ནང་མ་དགེ་བའི་ང་ཏང་ལས་ཤིག་ཨིན་ནོག་བསམ་མ་རག། ཏེ་ཕི་ཡ་ཏེ་ནེ་ཁོང་ནེ་འི་ཕྱག་ལས་མཛད་ཅེས་པ་ང་ཏང་མི་མང་ཚང་མས་རྒྱབ་སྐྱོར་ཅོས་ཟེར་ཏེ་ངས་མི་མང་ཚང་མ་ལ་ཞུ་བ་ཕུལ་ཨིན། ཏེ་ནེ་ཁོང་ལ་སྤོབས་པ་ཡར་རྒྱས་ཅོ་གོ་ཤེས་ནོག། ཏེ་ནེ་ཁོང་ནི་ཕྱག་ལས་གང་ཤན་ཅོ་ཁན་པ་བདེན་པ་ང་ཏང་ཚང་མས་སད་དང་དྲང་པོ་ཅོ་ཅེས་པོ་ང་ཏང་ཚང་མས་ཏེ་ནེ་ཁག་གི་ནོག་བསམ་མ་རག། ཆོས་ཚོགས་ཚང་མས་ཅོ་གོ་ཤེས་ནོག། ཕྱག་ལས་རྒྱལ་ལ་མཛད་ཁན་གུན་ལ་ཏེ་ནེ་ཡུ་ཊི་ཨེཌ་མི་ནི་སི་ཊྲེ་ཤན་ཨིན་འགྲོ་ཡ་ང་ཏང་ཧིལ་ཀའུན་སིལ་ཨིན་འགྲོ་ཏེ་ནེ་ཁོང་ལ་ཐུགས་བསམ་བདེན་པ་སལ་ཏེ་ཏེ་ནེ་འི་ཟུག་འི་ཙོགས་སི་ཕྱག་ལས་མཛད་ཁན་གུན་ལ་སྤོབས་པ་ཡར་རྒྱས་ཅོ་བ་ལ་ཏེ་ནེ་ཨེ་ཝར་ཌ་ང་ཏང་ཡོད་ཀྱག་གོར་མེན་ཊ་ལ་ག་ཏེ་བོ་བདེན་པ་སལ་གོ་ཤེས་ནོག། ངས་པུ་ར་སཔོར་ཊ་ཅོ་ཏེ་ཕི་ཡ་ལེ། བིསྨི་ལླཱཧི་རཧྨཱན་རཧིམ། ཏེ་ནེ་ང་ཏང་མི་མང་ལྷན་རྒྱས་ཉེ་ཞ་ཚང་མ་ལ་ཐུགས་རྒྱུས་ཡོད་དེ་ནོག། ཏེ་ནེ་ཨན་ཇུ་མན་ཨི་མ་མི་ཡེ་ནང་ཨན་ཇུ་མན་ཨི་མ་མི་ཡེ་ཡུཐ་བིང་ངི་ཀོ་ལོ་བོ་རེ་ཤན་ནི་ཀ་ང་ཏང་ངི་ཨ་ལམ་དར་ཧེལཐ་སར་བིས་ཟེར་ཏེ་ཁྲག་གི་སྦྱིན་པ་ཏང་ཅེས་སི་ང་ཏང་ཀེམ་པེན་ཅིག་ཧྲུལ་ལིན་ནོག་ཟེར་ནོག། ཀ་བ་ད་ཧ་ལམ་ལོ་25 30 ཅིག་ཆེན་ན་ཨིན་ནོག། ཏེ་ནེ་དག་ས་ཚིག་པ་ང་ཏང་མ་ནེ་སྟོང་ཕྲག་གི་ནང་ཡུ་ནིཊ་མང་པོ་ཁྲག་སྦྱིན་པ་སལ་ཏེ་ནོག། ཏེ་ནེ་འི་སྤེ་ར་བོ་ཚང་མ་ང་ཏང་ཨི་མཱམ་ཧུ་སེན་ནི་ཤ་ཧ་དད་དི་ཀ་ནེ་ཨིན་སྤི་རེ་ཤན་སོང་སྟེ་ཡང་ཏེ་ན་ཀར་བ་ལའི་ཤོ་ཧ་དཱ་བོ་ནི་ཁོ་རང་བོ་ནི་ཏེ་ན་ཁོང་ཤ་ཧིད་སྐྱོད་ཁན་བོ་ནི་མིང་ཀ་ང་ཏང་ཨ་ལམ་དར་མིང་བཏགས་ཏེ་ང་ཏང་ཏེ་བོའི་ཀ་ང་ཏང་པུ་ར་ཨ་ལམ་ཨིན་ས་ནི་ཡད་ལ་ང་ཏང་པུ་ར་མི་ལུས་རིན་པོ་ཆེ་ང་ཏང་ཞབས་ཕྱི་ཞུ་ན་ཨིན་ནོག། ཡང་ཨིན་ནེ་ཕྱིན་ཆད་ལ་ང་ཏང་ཡུ་མ་ངར་ཤུགས་ན་ཉམ་པོ་ཞབས་ཕྱི་ཞུ་ཅེས་ཨིན་ནོག་འོང་ལེ། སྐྱོད་པ་སང་ད་འི་བོའི་ནང་ཏེ་ནེ་དྲང་པོ་མ་ཟེར་པའི་ང་ཏང་ང་ག་ཟུག་ཞིག་དག་ས་འི་ཀ་ནེ་ལས་འགུལ་ཅིག་ཧྲུལ་ལད་ཏེ་ནེ་ཏེ་བོའི་ནང་ང་ཏང་ངི་མི་མང་སེ་ཡང་ཏེ་ན་རོགས་མཛད་ཅེས་པོ་མ་ཁག་ཅན་ཆ་རུ་ལེ། ཨིན་ན་ཀྱང་དག་ས་ཚིག་པ་ལ་ང་ཏང་ངི་ཁཱས་ཀར་ང་ཏང་ངི་མོ་ཧ་རམ་མི་ཏུས་སི་ཀ་ཨ་ཤུ་རེ་ཞག་ང་ཏང་ངི་བླཌ་ཌོ་ནེ་ཤན་ཀེམ་ང་ཏང་ཨོར་ག་ནའིཛ་ཅོ་ནོག། ཧེལཐ་ཌི་པཱརཊ་མེནཊ་ན་ཉམ་པོ་སྟུན་ཏེ་ཁོང་ནི་ཊེཀ་ནི་ཀལ་སི་ཊཱཕ་ང་ཏང་སཔོར་ཊ་ཨིན་ན་ཏང་སྟེ་ཏེ་ནེ་ཀ་ནེ་ང་ཏང་ངི་ལས་འགུལ་བོ་ཧྲུལ་ཨིན་ན་ཨིན་ནོག། ཏེ་ནེ་ཏེ་ཞག་ང་ཏང་ངི་དག་ས་ང་ཏང་ངི་བིལ་ཀུལ་ཌོ་ནརས་ཀུན་རེ་ཇིས་ཊྲེ་ཤན་ཅོ་ན་ཅོ་ནོག། ཏེ་ནེ་ཡང་ཏེའི་སྟིང་ནེ་སུ་ཞིག་ག་ཁྲག་གི་སྦྱིན་པ་གོ་ཆ་ཁྲག་གོ་སྡོམ་ཆ་ན་ཏེ་བོ་ཅ་ང་ཏང་ཀ་ཟུག་ཆོས་ལུགས་ཅིག་ཐེན་ཁན་ཡོད་ན་ཡུ་སི་རིབ་ང་ཏང་མི་ལུས་རིན་པོ་ཆེ་ཕན་ཅེས་སི་ལས་མ་ནེ་ཡང་ཏེ་ནང་ང་ཏང་ཅང་དབྱེ་བ་མེད་ཁན་ནི་ལས་ཤིག་ང་ཏང་ཅོ་ན་ཨིན་ནོག། ཏེ་ནེ་ཏེ་བོ་ཏེ་ནེ་ང་ཏང་ཕྲེཤ་བླཌ་ང་ཏང་ཏེ་ན་མལ་ལ་ང་ཏང་ཏེ་ནེ་སུ་བ་གོ་སྡོམ་ཆ་ན་ཏེ་བོ་ང་ཏང་དག་ས་ཚིག་པ་ཕུལ་ཨིན་ན་ཡོང་སྟེ་ནོག། ཏེ་ནེ་ཏེ་བོ་ངའི་བསམ་པའི་ནང་བདེན་པ་རང་ང་ཏང་ཚང་མའི་མ་ལ་བཟང་པོ་ཞིག་ཨིན་ནོག། ཏེ་ནེ་ཁཱས་ཀར་ངས་དག་ས་ང་ཏང་ཨན་ཇུ་མན་ཨི་མ་མི་ཡུཐ་བིང་ང་ཏེ་ནེ་འི་ལས་འགུལ་ཧྲུལ་ཅེས་པའི་ཕི་ཡ་ངས་མ་ཧྲན་ཏེ་ཁོང་ལ་མུ་བ་རག་བཱད་ཞུ་ཡང་མ་ཧྲན་ཏེ་ཨན་ཇུ་མན་ནི་ཕྱོགས་ནེ་དུས་རྒྱུན་རོགས་རམ་ང་ཏང་ཅི་རོགས་གོ་ཤེས་ཟུག་ན་ང་ཏང་ཏེ་བོ་ཅོ་ཅེས་སི་ང་ཏང་ཁས་ལེན་ནན་ན་ཞུ། ཏེ་ནེ་ང་རེ་བ་རག་ག་ཟུག་གི་ཡང་ཆོས་ལུགས་ཚང་མའང་ཏེ་ནེ་འི་བོ་མ་ཧྲན་ཏེ་ཕྱོགས་སྐྱོར་མཛད་དེ་ན་ནོག། བལ་ཀི་མི་མང་ལགས་ཡོད་ཁན་ནི་མི་མང་ཚང་མ་དེ་ཏེ་ནེ་ག་ཟུག་ཆོས་ལུགས་ཅིག་ཏེ་ན་ཚང་མས་འི་བོ་མ་ཧྲན་ཏེ་ཕྱོགས་སྐྱོར་དག་ས་ཚིག་པ་མཛད་དེ་ནོག། ད་ཨིན་ན་ཕྱིན་ཆད་ལའང་མཛད་དགོས་ཤེས་པོ་མ་ཁག་ཅན་ཡོད་དོ་ཅི་ཞུ་ན་ཏེ་ནེ་ང་ཏང་ལགས་སི་ན་དག་ས་བླཌ་མ་མང་པོ་ཞིག་ང་ཏང་བླཌ་བེང་ནང་ང་ཏང་བོར་ཉན་ན་མ་ནོག། ཕྲེཤ་བླཌ་ཏང་སྟེ་མེད་པ་ང་ཏང་ཐབས་ཆ་མ་ནོག། ཏེ་བོའི་ཕི་ཡ་ཏེ་ནེ་འི་ལས་འགུལ་བོ་མ་ང་ཏང་དྲང་པོ་ན་ཉམ་པོ་དག་ས་ཚིག་པ་འགྲུལ་ཨིན་ན་ཨིན་ནོག། ཡང་ཨིན་ན་ཕྱིན་ཆད་ལའང་འགྲུལ་ཅེས་ཨིན་ནོག། ད་འི་བོ་མན་པ་དག་ས་ང་ཏང་ཨ་ལམ་དར་ཧེལཐ་སར་བིས་སི་ཏེ་ནེ་དང་ཁོང་ནི་མ་ཧྲན་ཏེ་བསམ་པ་ཞིག་ཏང་སྟེ་ཏེ་ནེ་ང་ཏང་ད་ཨོར་གན་ཌོ་ནེ་ཤན་ནི་ཕི་ཡ་ང་ཏང་ལས་འགུལ་ཞིག་ཧྲུལ་དགོས་ཤེས་ཨིན་ནོག་ཟེར་ཁན་ནི་ཁོང་ནི་འཆར་གཞི་ཞིག་འདུག། ཏེ་བོའི་ཕི་ཡ་ཏེ་ནེ་ཨན་ཇུ་མན་ཡང་ཏེ་བོ་རོགས་ཅོ་ད་ཨིན་ན་ཀྱང་ཏེ་བོའི་ནང་ཏེ་ནེ་ང་ཏང་ཧ་ལམ་ཧ་ལམ་ང་ཏང་ཅི་ཚང་མ་ཕྱོགས་སི་ཐོག་ནེ་ཡང་ཅི་ཚང་མ་ནེ་ང་ཏང་ཏེ་ཚང་མའི་ཀ་ང་ཏང་བསམ་པ་ཏང་ན་ཨིན་ནོག། རེ་བ་རག་ཏེ་ཚང་མའི་ཀ་ནེ་ང་ཏང་མ་ཧྲན་ཏེ་པོ་ཟི་ཊིབ་ང་ཏང་སཔོར་ཊ་ཐོབ་ཨིན། ཏེ་ཚང་མ་ང་ཏང་ཐོབ་ན་ཏེ་ནེ་ང་ཏང་ཨོར་གན་ཌོ་ནེ་ཤན་ནི་ཏེ་ནེ་ཏེ་བོའི་ནང་ང་ཏང་ད་མཆིན་པ་ཟེར་ཏེ་ད་ཏེ་ནང་ང་ཏང་ངི་དག་ས་ང་ཏང་ཀིཌ་ནི་ཟེར་ཏེ་ང་ཏང་ཧརཊ་ཟེར་ཏེ་ཏེ་ཚང་མ་ང་ཏང་ཅོ་ཏེ་ནེ་འི་བོ་ཏེ་ནེ་མ་དྲག་པོ་ང་ཏང་ལས་ཤིག་ ཏེ་ནེ་ལ་དྭགས་ང་ཏང་དཔེ་ཞིག་ག་གྱུར་ཅེས་ཨིན་ནོག། ཨི་ཙོགས་ཤིག་གལ་ཏེ་ང་ཏང་ཚང་མའི་རོགས་རམ་མི་ཀ་སྒྲུབ་ཐུབ་ན་ཏེ་ནེ་ཏེ་བོའི་ཕི་ཡ་ཏེ་ནེ་ཨ་ལམ་དར་ཧེལཐ་སར་ཝིས་སི་ནང་ཕྱག་ལས་མཛད་མཁན་གུན་ལ་ངས་མ་ཧྲན་ཏེ་བསྟོད་ར་ཕུལ་ཨིན། ཡང་ངས་མ་ནེ་སྙིང་ནེ་ངས་མོས་ལམ་མང་བཏབ་ཨིན། ཏེ་ཁོང་ལ་ཨི་བི་ན་མ་ཧྲན་ཏེ་དྲང་པོ་ལུས་ཤིག་ཟེར་ཏེ་ཨི་བི་ན་གོ་ཆོད་ཅིག་ཟེར་ཏེ་ཏེ་ནེ་ཨི་བོ་ཕི་ཡ་གོ་ཆོད་ཅུག་ཅེས་ཕི་ཡ་ཨི་བོ་དྲང་པོ་ལུས་ཅུག་ཅེས་ཕི་ཡ་ང་ཏང་མི་མང་སེ་ཏེ་ནེ་ཨི་བི་ན་མདུན་ལ་སྐྱོད་དེ་ཨི་བི་ན་ང་ཏང་རོགས་མཛད་དགོས་ཤེས་ཨིན་ནོག། ཏེ་ནེ་ང་ཏང་ཨོར་གན་ནི་ང་ཏང་དགོས་འདོམས་མེད་པ་མི་མང་པོ་ཞིག་གྲོངས་མ་ཏེ་བོ་ཨེ་ཝེ་ལེ་བལ་མ་ཆ་གྲོངས་ས་ནོག། མི་མང་པོ་ཞིག་ནགས་བར་དོ་ཐོང་སྟེ་སྟིང་གྲོངས་ས་ནོག། གལ་ཏེ་ཨི་བོ་ང་ཏང་གལ་ཏེ་ཨི་ཙོགས་ཤིག་ང་ཏང་ག་ཟུག་གི་ང་ཏང་ཁྲག་གི་སྦྱིན་པ་བཏང་ཏེ་ན་ཙོགས་ལ་ཨོར་གན་ང་ཏང་ཌོ་ནེ་ཤན་ཅོ་ཅེས་སྦྱིན་པ་བཏང་ཅེས་སི་ང་ཏང་ཨི་ལས་འགུལ་བོ་འགྲུལ་ན་ཏེ་ནེ་ང་ཏང་མི་ལུས་རིན་པོ་ཆེ་ཕི་ཡ་ང་ཏང་ཕི་ཡ་མ་ཧྲན་ཏེ་ཕན་ཐོགས་ཆེན་མོ། ཡང་ང་ཏང་ཨི་སང་ཚ་ལགས་པ་ཏེ་ནེ་ཡང་ང་ཏང་དགེ་བ་ཅན་ནི་ལས་ཤིག་ས་བ་བའི་ལས་ཤིག་ང་ཏང་མ་ནེ་ཆ་ཅེས་མ་ནོག། ཀ་བོ་ངའི་བསམ་པའི་ནང་ཏེ་ནེ་ང་ཏང་ཚང་མ་ཐུགས་རྒྱུས་སུ་ནོག། ཨི་མཱམ་ཧུ་སེན་ཨ་ལའི་ས་ལམ་མི་ང་ཏང་འཛམ་གླིང་གི་ཐོག་གི་ཀ་ཆོས་ལུགས་ཀ་དབྱེ་བ་མེད་པ་ང་ཏང་ཨིན་སཱ་ནི་ཡད་དི་ང་ཏང་མ་སེ་ཞིག་བཀལ་བཏང་སྟེ་ནོག། ཁོང་ནི་མི་ཉམ་ཆུང་ཀ་རུ་མི་དཀགས་པོའི་ནང་ཡོད་ན་དཀགས་པོ་ཀ་བོ་ཟེར་ན་ད་སུ་ཞིག་མ་ནེ་ཟ་རྒྱུ་འཐུང་རྒྱུ་མེད་འགྲོ། སུ་ཞིག་ག་མ་ནེ་ཅིག་ཅིག་གི་གོབ་ནོ་ནོ་བ་འགྲོ། ཡ་སུ་ཞིག་ག་ཨི་ཙོགས་ལ་ནད་པ་སོང་སྟེ་མ་འུ་ཐུག་སོང་སྟེ་ན་འོ་ཨི་ཙོགས་སི་འུ་ཐུག་པོ་ཚང་མ་ལ་རོགས་རམ་ཅོ་ཟེར་ཏེ་ཁོང་ནི་ང་ཏང་ལྗགས་ལན་ཅིག་ཡོད་དེ་ནོག། ཏེ་ནེ་ཏེ་བོ་ང་ཏང་གལ་ཏེ་ཅོ་ཐུབ་ན་ཏེ་ནེ་ཁོང་ང་ཐུགས་ངེས་ཤེས་ཨིན་ནོག། ཏེ་ང་ཏང་ཚང་མ་ལ་ཐུགས་རྒྱུས་ཨིན་ནོག། ཏེ་ནེ་ཨའི་ཨེམ་ཨའི་ཏཱ་ཧི་རིན་གལ་ཏེ་ལ་ཏེ་ནེ་ཁོང་ཚང་མའི་ཐུགས་ངེས་ན་ཏེ་ནེ་ང་ཏང་ཅི་ང་ཏང་ཏེ་ནེ་ང་ཏང་ཨི་བ་དད་ཅིག་ང་ཏང་ཅི་ཅོ་ན་ང་ཏང་ཅི་ལས་ཤིག་ཅོ་ན་ཏེ་ནེ་ཏེ་བོ་ང་ཏང་མ་ཧྲན་ཏེ་ཀ་བུལ་ལེ་དེ་དར་ཇ་ཀ་ལེབ་ཅེས་ཨིན་ནོག། ང་རེ་བ་རག། ཏེ་ནེ་ང་ཏང་མི་མང་ཚང་མ་དེ་ང་ཏང་ཆོས་ལུགས་ལ་ཅང་དབྱེ་བ་མེད་པ་ང་ཏང་ཚང་མ་དེ་ཨི་བོ་ཚང་མ་བརྟན་པོ་ཟེར་ཏེ་མཛད་དེ་ཏེ་ནེ་ང་ཏང་ཡུ་ཊི་ལ་དྭགས་ཀྱི་ནང་ཏེ་ནེ་ང་ཏང་ཡང་ཨི་ཙོགས་སི་ཚིར་ཀ་ཞིག་ང་ཏང་ཨི་ཙོགས་གྲ་སྒྲིག་ཅིག་ང་ཏང་སྒྲུབ་ན་ཏེ་བོ་ང་ཏང་ཚང་མའི་ཕི་ཡ་འཛམ་གླིང་གི་ཕི་ལ་བསྟན་ཅེས་སི་ཕི་ཡ་ང་ཏི་ཕི་ཡ་དཔལ་ཞིག་གྱུར་ཅེས་ཨིན་ནོག། ཏེ་བོའི་ཕི་ཡ་ངའི་བསམ་པ་རག་ཉེ་ཞ་ཚང་མ་དེ་བོའི་ནང་ཕྱོགས་སྐྱོར་མཛད་ཨིན། ཡུ་ཊི་ཨེཌ་མི་ནིས་ཊྲེ་ཤན་ལའང་ཞུ་བ་ཨིན། ཏེ་ནེ་ཨི་ཙོགས་སི་ལས་ཀུན་ཅོ་མཁན་ལ་ཨི་ཕྲུ་གུན་ལ་ཡར་རྒྱས་ཨི་ཀུན་ལ་ཅིག་ག་སྤོབས་པ་བཅུག་ཅེས་སི་ཕི་ཡ་ཨི་ཀུན་མ་ཨིན་ན་ཕྱག་ལས་མཛད་བཅུག་ཅེས་སི་ཕི་ཡ་ཏེ་ནེ་ང་ཏང་སི་ཊེཊ་ཨེ་ཝར་ཌི་ཡང་ཏོག་ཙོགས་ཕྱག་ལས་མཛད་མཁན་ཀུན་ལ་ཏེ་བོའང་ཁོང་ལ་མ་འོས་པ་ཆ་ནོག། ཏེ་བོ་ངའི་བསམ་པའི་ནང་ཏེ་ནེ་ད་ལོ་ཙོགས་པོ་ཏེ་ཙོགས་ཨེ་ཝར་ཅིག་ཁོང་ལ་ཕུལ་ཏེ་ཏེ་ནེ་ཁོང་ལ་མ་སྤོབས་པ་ཡར་རྒྱས་ཅོ་ཨིན་ཨི་ལས་པོ་ཅོ་ཅེས་སི་ཕི་ཡ་ཏེ་ཨན་ཇུ་མན་ཡང་ང་ཞེ་ཏེ་ན་རེ་བ་ཨིན། ཏེ་ནེ་ཨི་ལས་པོ་ང་ཞེ་མ་ནེ་གྱེན་ལ་ཁྱེར་ཅེས་སི་ཕི་ཡ་ཨི་ཙོགས་སི་ལས་ང་ཏང་དྲང་པོ་ལོ་ཅེས་སི་ཕི་ཡ་ང་ཞེ་ཀ་ཟུག་གི་རོགས་རམ་དགོས་ན་ཀ་ཟུག་ལས་ཅོ་དགོས་ན་ང་ཞེ་ཅོ་ཅེས་ཨིན། ཏེ་དག་ས་ང་ཏང་ཨ་ལམ་དར་ཧེལཐ་སར་ཝིས་པོ་ཨན་ཇུ་མན་ཨི་མ་མི་ནང་ཁུག་ག་ཨན་ཇུ་མན་ཨི་མ་མི་ཅིག་གི་ནང་སྟབས་ཅིག་གི་ནང་སུ་པར་བི་ཇན་ནི་ནང་ང་ཏང་འགྲུལ་ཨིན་ན་ཡོད་དེ་ནོག། ཕྱིན་ཆད་ལའང་ཡོད་འགྲུལ་ཅེས་ཨིན་ནོག། ཏེ་ངས་ཚང་མ་ལ་ཡང་སྐྱར་ལན་ཅིག་ཞུ་བ་ཨིན། ཏེ་ནེ་ཨི་ཁྱོག་ཐོང་ཀུན་ལ་ཨི་གཞོན་ནུ་ཀུན་ལ་ཉེ་ཞ་ཚང་མ་དེ་སྤོབས་པ་ཡར་རྒྱས་སལ་ལ་མཛད། ཨི་ཀུན་ལ་རོགས་རམ་སལ་ལ་མཛད། ཏེ་ནེ་ཨི་ཙོགས་ཤིག་ང་ཏང་ལས་འགུལ་ཅིག་སྒྲུབ་ན་ཏེ་ནེ་ང་ཏང་དུན་ཡ་ཨ་ཁི་རད་ཉིས་ཀའི་ཕི་ཡ་ང་ཏང་མ་ཧྲན་ཏེ་མ་ནེ་དགེ་བའི་ལས་ཤིག་ཆ་ཅེས་ཨིན་ནོག། ཝ་སཱ་ལམ་ཨ་ལེ་ཀུམ་ཝ་ར་ཧ་མ་ཏུ་ལ་ཧི་ཝ་བ་ར་ཀ་ཏུ། सबसे पहले मैं अलमदार हेल्थ सर्विस के एग्जीक्यूटिव मेंबर्स, जिसके प्रेसिडेंट, चेयरमैन हमारे इम्तियाज़ साहब हैं, आप सबको मैं मुबारकबाद पेश करता हूं कि आप लोगों ने खून के अतिये के जो नंबर्स 2000 से ज़्यादा डोनेट हुए हैं, जिसके लिए मैं आप तमाम को एक बार फिर से कौंसिल की तरफ से मैं मुबारकबाद पेश करता हूं। और आपकी इस इंसानियत के लिए जो आप काम कर रहे हैं, बिला लिहाज मज़हब, मिल्लत, रंग, नस्ल, आप काम करते आए हैं पिछले 20 सालों से। तो आज दो डिकेड के बाद एक कामयाब एक ऑर्गेनाइजेशन है आप, और आज आप लोगों की नीयत और आप लोगों की एक कोशिश, आप ये चाह रहे हैं कि आप जो ऑर्गन डोनेशन में भी आप आगे आके सोसाइटी को काम करने जा रहे हैं, जिसके लिए आप एक प्रोग्राम करने जा रहे हैं, जिसके लिए मेरी तरफ से दुआ है कि आप इसमें भी एक कामयाब एक ऑर्गेनाइजेशन की तरफ उभर के आएँ और पूरी इंसानियत के लिए जिस तरह से आप लोगों का एक काम पिछले दो डिकेड्स में रहा है, आने वाले सालों में भी इंसानियत के लिए आपका काम जो है कामयाब होता हुआ दिखाई दे। और साथ ही साथ बहुत कम आप लोगों को सहयोग मिला, चाहे वो सरकार की तरफ से हो या किसी और ज़रिए से हो, बावजूद इसके कि आप लोगों ने कभी ये महसूस नहीं किया कि हमारे साथ किसी का सहयोग नहीं रहा। तो इस बार हमारी कोशिश रहेगी और हम खुशकिस्मत समझते हैं कि अगर हमारी कोशिश आपकी कोशिश के साथ मिल जाए तो हम फ़ख्र करेंगे। और कौंसिल के चेयरमैन एडवोकेट आशिक अल-हसन साहब का भी कमिटमेंट है कि अलमदार जो हेल्थ सर्विस है, आपकी पूरी तरह से मदद की जाए, चाहे वो आपके लिए ऑफिस बनाने का, जहाँ पे एक आपका प्रोजेक्ट है उसकी ज़मीन को लेके हो, चाहे आपके लिए जो डोनर है उनको किसी एक हॉस्पिटल के ज़रिए जोड़ने के लिए, जो डोनर हॉस्पिटल तक पहुँचाए, चाहे दिन में रात में किसी भी वक्त आपके लिए एम्बुलेंस के सर्विस के लिए एक गाड़ी जो एम्बुलेंस प्रोवाइड करने की बात हो। तो इस तरह से हम चाहेंगे कि हम डिस्ट्रिक्ट एडमिनिस्ट्रेशन से भी कोशिश करेंगे, यूटी एडमिनिस्ट्रेशन के ऑनरेबल एलजी साहब से भी हम रिक्वेस्ट करेंगे। और पिछले दिनों ऑनरेबल एमपी साहब और हमारे हेल्थ सर्विसेज के जो एग्जीक्यूटिव मेंबर, जिसमें चेयरमैन साहब खुद थे, तो उनके साथ एक अच्छी मीटिंग में honourable parliament member जनाब जामिया साहब ने भी उनसे कमिटमेंट किया है। तो मैं उम्मीद करूँगा कि सरकार, चाहे मरकज़ी सरकार से हो, चाहे वो हमारे यूटी एडमिनिस्ट्रेशन की तरफ से हो या हमारे कौंसिल की तरफ से हो, तीनों जगह से जो भी हमसे बन पाए, हम अपनी कोशिश बराबर जारी रखेंगे। और हमारी मदद जहाँ जहाँ जिस तरीके से भी आपको ज़रूरत हो, तो हम हमेशा आपके साथ हैं। ये न सिर्फ मेरी कमिटमेंट होगी, बल्कि हमारे कौंसिल के चेयरमैन साहब के कमिटमेंट रहे हैं और आने वाले दिनों में भी रहेंगे। ऑनरेबल एमपी साहब का भी आप लोगों से एक मीटिंग रही है और उस मीटिंग का भी हम फ़ायदा भरपूर लेने की कोशिश करेंगे। तो मैं चाहूँगा कि ये आपका जो ऑर्गेनाइजेशन है, ये हमारे यूटी लद्दाख का पहला ऑर्गेनाइजेशन होगा जो न सिर्फ खून के अतिये के लिए आप काम करेंगे, बल्कि आने वाले दिनों में आप ऑर्गन डोनेशन के ज़रिए से जो हमारे मरीज़ हैं, जिनको डोनेशन की ज़रूरत है, किसी भी, चाहे वो गुर्दे की हो, चाहे वो दिल की हो, चाहे वो किसी और बीमारी से जो हमारे इंटरनल ऑर्गन की ज़रूरत हो, तो उसमें आप लोगों का एक भरपूर मदद मिलेगी। और जिस तरह से आप लोग एक प्रोग्राम करने जा रहे हैं, इस प्रोग्राम में मेरी आप लोगों से दुआ है कि आप अपने प्रोग्राम को, इस तरह की नीयत को आगे पब्लिक तक लाएं और जितने हमारे डोनर्स हैं उनको आप तक जोड़ने में आप कामयाब रहेंगे। और आने वाले दिनों में जिस जिसको भी, अल्लाह करे कि इस तरह की ज़रूरत ना हो, लेकिन इंसान है कि कुछ न कुछ कमियां रहती है, तो उस सूरत में उन दिनों जब जिस किसी को भी ज़रूरत हो, तो आपकी ज़रूरत, आप जिस तरह से उनकी ज़रूरत को पूरा करने में कामयाब हों, इस तरह से मेरी आप लोगों के लिए दुआ है। और लद्दाख autonomous development council आपकी इस कोशिश के साथ हमेशा खड़ी है और इंशाल्लाह आने वाले दिनों में भी खड़ी रहेगी। Thank you. ཚང་མ་ལ་ཇུ་ལེ། ཨས་ལམ་ཨ་ལེ་ཀུམ། ཏེ་ནེ་ང་ཏང་ཨ་ལམ་དར་ཧེལ་སར་བིས་སི་ལོ་མང་པོ་ཞིག་ནེ་ཕར་ལ་ཁྲག་སྦྱིན་པ་ཁོ་ནི་ཏང་ཨིན་ནོག། ཏེ་ནེ་མི་ཝོ་ལན་ཊིར་གུན་ནེ་ནི་ནང་སུ་ཞིག་འོ་ཟུང་གང་ཞིག་ཆེན་ཡོད་ནང་ཁོ་ནི་ཨི་ཕྱག་ལས་པོ་ཅོ་ཅེས་པོ་མ་ལས་ནང་ཤན་ཅིག་ཨིན་ནོག་སམ་མ་རག། ང་ཏང་ཚང་མ་ཐུགས་རྒྱུས་ཨིན་ནོག། ཏེ་ནེ་ཁོ་ནི་ཝོ་ལན་ཊིར་གུན་སུ་ཞིག་ག་འོ་ཟུང་ཆ་ནང་གང་ཞིག་ག་ཨེག་དམ་ཏེ་ནེ་ཀ་ལེབ་བ་ནོག། ཏེ་ནེ་ཏེ་ཙོགས་ཕྱག་ལས་གུན་ངའེ་སམ་མ་རག་དེ་རིང་དུས་སི་ནང་ང་ཨི་སྤྱི་ཚོགས་སི་ནང་ང་མ་ལས་ཆེན་མོ་ཞིག་ཨིན་ནོག། ང་ཏང་ཚང་མ་ཏེ་གུན་རི་ཀོག་ནའིས་ཅོ་ཅེས་ཁོ་གུན་ལ་སྤོབས་པ་ཡར་རྒྱས་བཏང་ཅེས་ང་ཏང་ཚང་མའི་ཁག་ཨིན་ནོག། ང་ཏང་སྤྱི་ཚོགས་སི་ནང་ང་ཀ་ཟུག་ཨོར་ག་ནའི་ཟེ་ཤན་ཞིག་ཡོད་འགྲོ། ལས་ཤིག་ཅོ་ནོག། མ་གར་ཨི་ཙོགས་ལས་གུན་ལ་མང་ང་རིག་ང་ཏང་རི་ཀོག་ནི་ཤན་བཏང་ཅེས་ཁོ་གུན་ལ་ཨེ་པྲི་ཤི་ཨེཊ་ཅོ་ཅེས། ཏེ་ནེ་ཁོ་ནི་ཨི་ཨ་ལམ་དར་ཧེལ་སར་བིས་སི་ལོ་མང་པོ་ཞིག་ནེ་ཕར་ལ་ཨལ་རེ་ཌི་ང་ཏང་ཁྲག་སྦྱིན་པ་བཏང་ཅེས་སི་ལས་འགུལ་པོ་ད་ཁོ་ནི་ཅོ་ནང་ཨིན་ནོག། ཏེ་ཉམ་པོ་ཉམ་པོ་ད་དག་ས་ཁོ་ནི་ཨོར་གན་ཌོ་ནེ་ཤན་ནི་གང་ལས་འགུལ་ཞིག་ཧྲུལ་འདུག། ཏེ་བོ་མ་ནེ་བདེན་པའི་ནང་ང་མ་ལས་གང་ཤན་ཞིག་མ་ཆེན་མོ་ཞིག་ང་ཏང་ཚང་མའི་ཕི་ཡ་མ་སྤེ་ར་ཆེན་མོ་ཞིག་འདུག། ཀ་བོའི་བཞག་སྟེ་ང་ཏང་ཨི་མི་མང་ཚང་མ་ལ་མ་ཕའི་ད་མ་ཆེན་མོ་ཞིག་ཐོབ་ཨིན། ཏེ་ནེ་ང་ཏང་དེ་རིང་པ་ཏ་ཆ་རུག་གི་མི་གུན་ལ་ཁྲག་མ་ཐོབ་པ་ ཙམ་ཞིག་ང་ཏང་པ་རེ་ཤ་ནི་ཆ་རུག། ཏེ་ནེ་ང་ཏང་ལགས་ན་ད་བོ་ར་ང་ཏང་པུ་ར་ཕྱི་རྒྱལ་ན་ཟེར་ན་རྒྱ་གར་ན་ཟེར་ན་ཀ་ཚང་མ་ལ་ང་ཏང་ཨོར་གན་མ་ཐོབ་ཁན་མི་མ་མང་པོ་ཞིག་ཡོད་ཀྱག། ཏེ་ནེ་ཏེ་བས་ན་ང་ཁོང་ནི་འི་ལས་འགུལ་བོ་ཧྲུལ་ལད་ན་ཀི་ཨོར་གན་ཌོ་ནེ་ཤན་ནི་ཕི་ཡ་མི་མི་ཀ་སོང་སྟེ་ཁོང་ནི་ཀ་ནེ་ཝོ་ལན་ཊིར་ཅོས་ཏེ་ནེ་ན་བདེན་པའི་ངའི་བསམ་པ་རག་འི་བོ་ལས་མ་ཆེན་མོ་ཞིག་ཨིན་ནོག། ཏེ་ནེ་ངས་མི་མང་ལ་ཞུ་བ་ཏེའོ་ཕུལ་ཨིན། ཁོང་ནི་འི་ལས་པའི་ནང་ང་རང་རང་ཁག་ནན་ཏེ་ཅའེ་ང་ཏང་ཁྲག་སྦྱིན་པ་བཏང་ང་འགྲོ་ཅའེ་སུ་ཞིག་གི་རང་ཨོར་གན་སྦྱིན་པ་བཏང་ང་འགྲོ་བདེན་པའི་ནང་ཆོས་ཨིན་ན་བོ་ཨིན་ནོག། ཀ་བའི་ཀ་ནེ་ང་ཏིའི་བཞག་སྟེ་ཡང་ཅིག་ཅིག་ག་ང་ཏང་ཕན་ན་འགྲོ། ང་ཏང་གྲོངས་ཏེ་སྟིང་ནེ་ཏེ་སང་ང་ལ་ང་ཏང་ཝིལ་ཅིག་ཅོ་འགྲོ་ངའི་ཨོར་གན་བོ་ཌོ་ནེཊ་ཅོ་ཟེར་ཏེ་ངའི་བསམ་པའི་ནང་ཏེ་བོ་མ་ལས་ཆེན་མོ་ཞིག་ཨིན་ནོག། ང་ཏང་ས་བ་ཕི་ལས་ཤིག་ཨིན་ནོག། ང་ཏང་ཚང་མ་ཨིན་ན་ང་བར་ཅར་ཀི་ང་ཏང་ཨིན་ན་ང་ཁག་ནན་དགོས་ས་ནོག། ཏེ་ནེ་ཉམ་པོ་ཉམ་པོ་ངས་ཏེའོ་བསམ་པ་རག་ཅའེ་དག་ས་ཧིལ་ཀོན་སིལ་ཨིན་འགྲོ་ UT ཨེཌ་མི་ནིས་ཊྲེ་ཤན་ཨིན་འགྲོ་ཁོང་ནི་འི་ལས་པོ་ཀའོ་ཁོང་ནི་ལོ་ཕ་ལན་ཅིག་ནེ་ཕ་ལ་ཅོན་ཡོངས་ཏེ་ནོག། འི་བ་རི་ཀོག་ནི་ཤན་བཏང་དགོས། ཏེ་ནེ་དེ་རིང་ང་ཏང་ཨེ་ཝར་ཌ་མང་པོ་ཞིག་ཡོད་ཀྱག། ཏེ་ཨེ་ཝར་ཌ་གུན་ནི་ཁོང་ནི་ཧག་དར་ཆ་ནོག། ཏེ་ནེ་སི་ཊེཊ་ཨེ་ཝར་ཌ་ཨིན་འགྲོ་ཏེ་ཙོགས་ལ་ཁོང་ལ་རི་ཀོག་ནི་ཤན་བཏང་སྟེ་ཁོང་ལ་འི་བོའི་ཕི་ཡ་སྤོས་པ་སྐྱེ་བཅུག་ཅེས་ཁོང་ལ་ཨེག་ནོ་ལེཇ་ཅོ་ཅེས་ཏེ་བོ་ང་ཏང་ཚང་མའི་ཁག་ཨིན་ནོག་བསམ་པ་རག། ཏེ་ནེ་ངས་ང་རང་ཨོར་ག་ནའི་ཟེ་ཤན་ནི་ཕྱོགས་ནེ་ཨ་ལམ་དར་ཧེལ་ཐི་སར་བིས་ལ་མ་མུ་བ་རིག་ཟེར། ཁོང་ལ་ཡང་ངས་ཏེ་བོ་ཨུ་མེད་ཅོན་གྱི་ཁོང་འི་ལས་པའི་ནང་དྲང་པོ་ལུས་ཨིན། ཏེ་ནེ་མི་མང་སྐུལ་ལ་ངས་ཞུ་བ་ཕུལ་ཨིན། ཁོང་ནི་འི་ལས་གུན་ནི་ནང་ཅའེ་ཁྲག་སྦྱིན་པའི་ཕི་ཡ་ཨིན་འགྲོ་ཡ་ཨོར་གན་ཌོ་ནེ་ཤན་ནི་ཕི་ཡ་ཨིན་འགྲོ་ཚང་མ་མདུན་ལ་སྐྱོད་དེ་ཁོང་ནི་འི་ལས་འགུལ་གུན་ནི་ནང་ང་ཁག་ནན་ཏེ་ཁོང་ནི་འི་ལས་པོ་དྲང་པོ་ཅོ་ཟ་ཅིག། ཇུ་ལེ། ཝ་ས་ལམ།